ໄດ້ຍິນຂ່າວສານບ້ານເມືອງວ່າສີກາຫຼອກເອົາເງິນວັດ ຫຼອກເອົາເງິນພະ ໃຜກໍໄປໂຈມຕີສີກາ. ນີ້ລະ ມັນເປັນເລື່ອງທີ່ຕະຫຼົກ ແຕ່ວ່າກໍຂຳບໍ່ອອກ. ມັນເປັນເລື່ອງທີ່ໜ້າອັບອາຍຂອງຊາວພຸດ ກ່ຽວກັນກັບວັດວາອາຮາມ ກ່ຽວກັນກັບແມ່ອອກ ກັບຜູ້ບວດ. ມັນເປັນເລື່ອງທີ່ໜ້າສົມເພດເວທະນາ. ພະນັ້ນຈະໄປຈັບເງິນຈັບທອງໄດ້ຈັ່ງໃດ? ຊິໄປສ້າງວັດຢູ່ເອງໄດ້ຈັ່ງໃດ? ມັນເປັນເລື່ອງຂອງໂຈນ ອະພິມະຫາໂຈນທີ່ໄປຫົ່ມຜ້າເຫຼືອງໂກນຜົມ ແລະ ໄປຫຼອກລວງຊາວບ້ານ. ຜູ້ທີ່ໄປສັດທາກໍໄປສັດທາ ສັດທາໂຈນ ກໍຈັກຊິປຽບຈັ່ງໃດ ໂຈນເຂົາຍັງມີສັກສີຂອງເຂົາ. ໂຈນຈິງໆ ເຂົາບໍ່ໄດ້ມາຫົ່ມຜ້າເຫຼືອງ ມາໂກນຜົມ ມາຫຼອກລວງຊາວບ້ານຈັ່ງຊັ້ນ. ມັນເປັນເລື່ອງທີ່ໜ້າອັບອາຍ. ຜູ້ໄປກາບໄປໄຫວ້ກໍຍັງຄິດວ່າເຂົາເປັນພະ. ອັນນີ້ກໍເປັນອະພິມະຫາໂງ່ຄືກັນ. ບໍ່ສົມຄວນຈະເກີດມາເປັນມະນຸດຂອງຊາວພຸດເລີຍ. ຊາວພຸດນັ້ນເປັນຜູ້ມີປັນຍາ ເປັນຜູ້ຮູ້ຜູ້ຕື່ນ ເປັນຜູ້ຫ່າງໄກຈາກກິເລດທັງປວງ. ມັນຂັດຕໍ່ຄວາມຈິງ.